ဒီဆိုအရင်လာလားအဲ့တော့ဒီဆိုအရင်လာဒီဆိုလာရင်မှဟိုတောင်းစားလာအမဟုတ်ကွာอย่างดีซัวอัจฉริยะล่ะอีหยัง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 ลาวๆ2รอบ2รอบล่ะ1รอบเป็ดท่อว่ะพี่จ๋าจมัน1รอบเป็ดแล้วตูเป็ดท่อว่ะนั่นแล้วก่อนล่ะพี่จ๋าห่าบีว่ะล่ะไม่ดีพี่จ๋าตะกูอ่ะว่ะงาทีน่ะซอยัดล่ะห่าบีว่ะโหกองเปลี่ยนทุบได้อยู่ว่ะมีเงินอยู่ว่ะตูอ่ะตูอ่ะเตชะทูบิ๊ดกะแหล่งว่ะบูดาမျိုးว่ะพี่จ๋าတခါလေအကုန်လုံးကလန့်ပြီးသွားတော့မဟုတ်ကောတခါလေဆွဲဖြုတ်ပြီးတခါလေတန်းယူပါတော့အဲ့တော့မြည်ရဲ့ကွာမြည်နဲ့တန်းပြီးလို့ရတယ်ကွာဒီလားအဲ့လိုကွက်ကြီးတမ်းမကြီးစောဟိုဘဟိုမတရားဟိုဘဆန်းလာမကြီးဝင်သွားပြီနောက်ကောင်နောက်ကောင်လာတော့နောက်ကောင်ဘယ်ချိန်မှလာမှလည်းမသိဘူးဒီဘေးကလည်းအောင်ကြိုက်ကြိုင်တာလို့ပြောနော်အဲ့ဒါကောလမ်းထိုင်လိုက်နှစ်ဖက်လောက်ပတ်ပြီးလမ်းလျှောက်ပြီးလာနေရတာမသိကြားလိုက်တာနှစ်ဖက်လုံးပေါ့ကွာဘိုးပါဆိုခင်တော့ပဲอีกว่า